Badranda Wisita Tarabi Winta, Tato Shisatane, Pekaro, Tosatawama, Sagain Tain Sagain Yune, Mingo, Tamanara Jongtaima, Tatan Toyang Asa Ligune, Deborela Pijo Tonye, Goye Nala, Gosa Tone, Inga Ningani, Linai, Lisa Limine, Chandrin, Boana Chan, Tianano Mujau, Tadanai Uzi Tanama, Trinya Shivarishin. Siaro Piadi, Boana Chan, Tianano Mujiha, Boda Tadanaro Tito Lagan. ที่เราตุ้มยามานี่เงินเราดูนี่เงินน้ำยานี่กบ้าบ้านยาตัวนั้นก็อาจจะทุ่มยานี่ส่งเชื่อมือที่ปารีเจตายามีคาดีนี่ล่ะนะป้าเคยตัวเรามามีคุยยามีวันนี้ที่เคยมือที่เคยใจยาปารีเจ้าเราพยายามที่เอ็มมี่มาเอ็กซ์จับหน้าตาลูกินหน้าตัวบิงโก้ยังเห็นลูกที่ดูอาลูไล่ไล่เล่เล่ตาลูกอันนู้นมอร์นาโคลายาดีที่ยาวชีอา นายงานอสาบนาทีแค่นาจวะจินตังกิจาวารีเมื่อก่อนที่บิดกระดระเสียรพยาดีบัวนัดทำจังลนอมูปีต้องยำยำนิพิเตท่องกุยกุ้งตุ้งกุ้งเนี่ยเฟ่บัวอีลาสตีนีมานายงานอตั้งก้ามหานายก้าเผื่ออุตตะปกุมยมาเสียรพยาดีกูไรจวายเอาตั้งวิกาญามีฮะปวามีฮะรมุกาอู้วิสิตาฮาพย์สาธุมียานายเนี่ยปกุปชินีลีโร ทวีโรมยาเลยมาพิชิตเอาอายุลากี่อาบ้าเจ้าไม่จ้ารอมุกเกวาเลยเช่นอเนยสาวราติงคาราอุบาดวายาธมีโน Obezidwa ยุคละโดอาโบรเวนซันเจ้าหนอมาบานุระธรรมายงดูเป็นสังดีนิวันเจ้าเด่นคานาโกท่องกุยากุเซตุงุเนเปปวายละสังอายนิมอนเวตนาเยเชนเวเมงงตองโยไนตาธนารอสัญญาทงดันเซลามยานิอีคานาเทวาจวาสิงเย็นเชมปาเกมาริเช Thank you.
တပည့်တန်ဃာတော်များအန္တိမဇာပနာကျင့်ပါရေးနာယကနှင့်စီမံခန့်ခွဲမှုကော်မတီဝင်များတိပိဒကနိကာယဥပထာကအဖွဲ့ဝင်များဓမ္မနာရကျောင်းသားဟောင်းများဆရာတော်ဘုရားကြီးတပည့်တော်မျိုးတော်များတပည့်ဒါကဒါကမအပိတပေါင်းတို့ကဝမ်းနေကြည်ပွဲစွာပူဇော်ပြီးဒေဝဝင်ညာသာဝင်ကင်းကျင်းပင်ဆောင်ကနိဗ္ဗာန်ကျောင်းတွင်ထီးလူတော်ဖွင့်ခန္ဓာကိုကျင်းပခဲ့ပါတယ
ဒီမှာသခိုင်းကြောင်ယွှေရှင်သာတိုက်တင်မှဖျားကြီးတက်တော်ရှိရွှေရှင်သာကနာပိုင်ရွှေရှင်သာတိုက်တဲ့ဇာရောဖျားကြီးကြောက်ရောက်လာပြီးမင်းကိုဇာရောဖျားကြီးရဲ့ဥရုသတ္တယုကလတော်ကိုဓမ္မတန်ဝေကမရဏနုပတိဓမ္မထံပွားများတော်မူပါလေ ချိန်မှာဂျေဇုတော်ရှင်မင်းကိုဆရာတော်ဖျားကြီးဤဥရုဇယုကလတော်အားဘန္နုလာဓမ္မယုံနိဗ္ဗာန်ကျောင်းမှာဌာနပင်ကွင်းဘ호ဆန်ကျောင်းတော်မန္တတုပင့်ဆောင်သည့်အခမ်းအနားကိုကျင်းပခဲ့ပါတယ်ပင့်ဆောင်မှုအခမ်းအနားစတင်ရမှာရှေ့ဆုံးမှဂျေးစီကရင်ဘုပြုစင်ကျေဝတ်ပုဂ္ဂိုလ်၄ဦးဆရာတော်ကြီးဘိုးဝယ်သည့် ဘုရားဆင်းသူတော်အားပင့်ဆောင်သည့်ပုဂ္ဂိုလ်တူတိုင်းကိုင်းမြစ်တော်၄ပါးကျိုင်းကိုင်းမြေတော်၄ပါးရွှေရက်ကိုင်းသမီးတော်၄ပါးပဇွန်စီထီးကိုင်းသားတော်၄ပါးသာသနာအလံနှင့်ဆရာတော်ကြီး၏ဝဲရစိတ်တော်ပါအလံတော်ကိုင်းနတ်မင်း၅ပါးပိရကသုံးပုံနှင့်ဆရာတော်ဖျားကြီး၏ အတုံးဆောင်ပစ္စည်းများကိုကိုင်းဆောင်သည့်နတ်မင်းဆက်တပါးတို့ကရှိဆောင်၍သာသနာတော်ဆိုင်ရာထုံးတန်းစင်လာများနှင့်အညီပြညာပါသည်
၈နာရီတိတိအချိန်တွင်မန္တလေးတိုင်းစံကြောင်းတော်မန္တပ်မှစကိုင်းတိုင်းစံကြောင်းတော်မန္တပ်သို့သာသနာတော်ဆိုင်ရာထုံးတမ်းဆင်လာများနှင့်အညီဒေဝဝင်းရာဇဝင်းများခင်းကျင်းကတံဝေကကထာများရွတ်ဖတ်ပူဇော်၍ပင့်ဆောင်ကြပါသည်Thank you.
ဒီလားရှင်ပါနှစ်ရို့အားလူဝဲပစ္စည်းများစကတ်ဒူရန်ခဲ့ကြပြီးမိုးမိတ်ကုန်းမြင်၌နေ့စဉ်ဆုံးစကတ်ကတပိသံဃာများနှင့်တက္ကသမများတို့အားရေစက်ချပြပေးဝေခဲ့ကြပါလိမ့်ရှင်